ରହ ନି। ମହା ମୁସ୍କିଲ। ଆରେ! ଚଲ୍। ଚଲ୍, ଚଲ୍। ପାପା, ମାମା। ପାପା, ମାମା। ହାଁ? ପାପା, ମାମା। କାଁ ବଏଲୁ, ଖାଇବୁ? ଭୋକ୍ ଲାଗୁଛେ? ଏ ବାବୁଡ଼ା, ଚାଲ୍, ଚାଲ୍, ସିଙ୍ଗଡ଼ା ରଖିଛେ, ଖାଇବୁ, ଚାଲ୍, ହେନ। ଚାଲ୍, ଚାଲ୍, ଖାଇବୁ, ଚାଲ୍। ଆରେ, ବିନା ପାରେ ଦେଖ। ନେ ବସ୍, ନେ ବସ୍। ବସ୍, ବସ୍। ଗୋ, ମୋର୍ ଖାନା ବାଲା ଛୁଆ। ଗୋ, ଯେତେ କମାବୁ ଛୁଆକର୍ ଲାଗି ତ କମାବ ରେ। ଛୁଆ ନି ଖାଇଲେ କାଣା କିଏ ଖାଇବା? ଖାଇବୁ? ସିଙ୍ଗଡ଼ା ଖାଇବୁ, କାଣା ଖାଇବୁ? ସିଙ୍ଗଡ଼ା ଖାଇବୁ? ଠିକ୍ ଅଛି। ର, ପହେଲା ଖେତେ ଖଲେ ପକେଇ ଦେସନ୍। ହେଲା? ତାରପରେ ବୁଝେସନ୍। ଆଁ କର, ଆଁ, ଆଁ, ଆଁ। ଖାଇବୁ? ଆଁ କର। ଖାଇବୁ ରେ, ରହ। ଖାଇ, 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 ମୋର୍ ଏନ୍ତା ହେଇଯିବୁ ନାହେଲେ ଭୁସ୍କା। ଖାଇବୁ? ତୁଇ ଖାଇବୁ? ତୁଇ କମ୍ ଖାଇବୁ। କମ୍ ଖାଇବୁ। ହେଲା। ବଡ଼ା ଖାଇମି ଖାଇମି ହଉଛୁ, ଖାଇବୁ କେଁ? ଦେଖ, ଖା ରେ, ଓଇନ ଲାଗ୍ବା, ଖା। ଦେଖ, ଖା ବେ ବଡ଼ା। ନେ ଖାଇବୁ। No, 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 no. ଏ, ଦେଖି କର। ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ। ଦେଖ, ଏଇଠୁ ଗୋଟେ ପଡ଼ବ। କାହିଁ ଏନ୍ତା ଜଞ୍ଜାଲଟେ ସାଙ୍ଗେ ମୁଇଁ ଧରିକରି ଆନିଛେ ମହା। ବିତ୍ତା କରି ପକଉଛେ, ତାର ମା ବି ଗୋଟେ ମହା ମୁସ୍କିଲ ଜଞ୍ଜାଲ କାଟେନି। ମହା ମୁସ୍କିଲ ପଡୁଛେ, ଦେଖ, ଦେଖ। କହୁଛେଁ, ନାଇଁ ଚାରେ, ନାଇଁ ଚାରେ ବୋଇଲେ ମାନେ ନାଇଁ। ଆରେ, କାଁ କରବା ପଡ଼ବ ଏନ୍ତା ଛୁଆ ଗୁଟେ? ଏ ଛାଡ଼ ଥା, ଏ ଥାଉ, ଏ ଥା। ଯା, ନ ବସ୍, ନ ବସ୍ ଥା, ନ ବସ୍ ଥା, ଆଉଛେଁ ମୁଇଁ, ବସ୍ ଥା। ବାପରେ ମା, ଏତେ କବାର କେତେ କାଣା କରବୁ? ମା, ଇ ଲୋକର ମୁଡ଼େ ଜଞ୍ଜାଲ ସବୁ ପଡ଼ିଯାଇଛେ। ଭାଜି ପଡ଼େଇଛେ, ଭାଜି ଇଟା କରି, ଓ ଭାଜି ଇଟା। ଭଲା କରି ସେ କିଛି କାମ ନାଇଁ ଦେବାର। ତଥାପି ଭାଜି ଇଟା କରିଦେଇଛେ। ଯେନ୍ ଖେତର କାମ କବାର କରି ଆତା ବୋଇଲେ କାନୁ। କରି ହଉଥିଲେ କାନୁ ସୋର ପାଇତା। କେତେ କବାର, କେତେ ଲଟା ଛଟା, କେତେ କାଣା ସେ, କେତେ ଗଲା। ସାର୍ ଦବାର ନି, ଉଷ ମାରବାର ନି, କିଛି ନି। କାଣା କରବ? ମହା ମୁସ୍କିଲ ପରେ ଗୋ ମା, କେତେ କବାର ଅଛେ। ଚାରେ, କାଁ ହେଲା ଫେର୍ ବସଲୁ? Oh no! ଏ ବାବୁ, ଚାରେ, କାଁ ହେଲା ରେ? ଏ, ଇ ବଡ଼ା, ଚାରେ, ଚାଲ୍ ବେ। ଝାଡ଼ା ଲାଗୁଛେ। ଆଁ? ଝାଡ଼ା ଲାଗୁଛେ। ଇ ବଡ଼ା ହଗି ଯିବୁ କାଁ? ହଁ। ବୁଡ଼ାଲା ରେ। ଏ ଫେର୍ କେନ୍ ହଗେ ନେସି ତୋତେ ଇହାଦେ। ଚାଲ୍, ଚାଲ୍, ଘରକେ ଚାଲ୍, ଘରେ ହଗବୁ ଚାଲ୍। ଚାଲ୍, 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 ଘରେ ଚାଲ୍, ଘରେ ହଗବୁ ଚାଲ୍। ଚାଲ୍, ଘରେ ହଗବୁ ଚାଲ୍, ଚଷମା ଲଗା, ଦେ। ଚାଲ୍, ଚାଲ୍, ଚାଲ୍ ଲଗା। ଏ, ଓଏ, କୋ ହିରୋ ବାଗି ଦିଖୁଛେ ରେ ମୋର୍ ସୁନା ପୁଅ ରେ। ଚାଲ୍, ଚାଲ୍, ହଗାମି ଚାଲ୍, ବାଟେ ହଗବୁ ଚାଲ୍। ଏ, ଜହନି ହଗବୁ ରେ, ଘରେ ରାନ୍ଧବାର୍ ନି, ଘରେ କାଣା ଖାଇବୁ ଚାଲ୍। ଚାଲ, ପେଟ୍ ହଗବୁ ହେଲା, ହାଁ? ଯା, ପେଟ୍ ଖୁଲବୁ। କାଣା କହେବ ପରେ ଛୁଆକୁ? ଖୁଆଇ ନେଲା ଖାଇ ଦଉଛନ୍। ଆରେ ହଗଲା ବେଲେ ଡରାର୍ ବାଟେ। ହେଲା କେ ବୋ? ବୁଆ ନୁହେଁ ହେବାର୍ ତାଲି। ବୁଢ଼ାଲା ରି। ହେଲା କେ ବୋ? ବସ୍। ଓହୋ, ତୁଇ ଖାଇବୁ, ମୁଇଁ ଧୁଇମି ନା ରେ। ଉଠ।